ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ପହଞ୍ଚିଲିନ ଗୁଲଶନ ମେହେର ଦୁକାନକେ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ଆଉ ତାଙ୍କରନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ, କେତନି କେତେ ଶସ୍ତା ଦାମରେ ମିଲି ଯାସି, ଯେନ୍ଟା ମାନେ ଆପଣମାନେ ଘିନବା ଲାଗି ବହୁତ ହି ପସନ୍ଦ କରସନ୍। ଆଉ ଆଜି ମାନେ ତ ରେଟ୍ ମାନେ ପୁରା ଉତରି ଯାଇଛେ, ଆଉ ବହୁତ ହି ଶସ୍ତା ଦାମରେ ମିଲୁଛେ। ଆଉ ଅଗଷ୍ଟ 1 ସମ୍ବଲପୁରୀ ଦିନ, ନୂଆଖାଇ ଲାଗି ଆନି ବେଷ୍ଟ ଟାଇମ୍ ଆପଣମାନେ ଘିନବା, ସମ୍ବଲପୁରୀ ଶାଢ଼ୀ ଯଦି ଘିନବେ ବେଲେ ପୁରା ଶସ୍ତା ଦାମରେ ପାଇଯିବେ। ତ କେନ୍ତା କଲେକ୍ସନ୍ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ତ ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ଖାସ କରି ଦେଖମା ରେମଣ୍ଡା ଗାଁ ଗୁଲଶନ ମେହେର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଦୁକାନକେ ଆସବେ ବେଲେ କଲେକ୍ସନ୍ କିଛି ଏନ୍ତା ହିସାବରେ ଦେଖବାର୍ କେ ପାଇବେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ୍ ସବୁ ସଜେଇ କରି ରଖିଦେଇଛନ୍, ଏକ ସେ କଲେକ୍ସନ୍ ସବୁ ଦେଖବାର୍ ଲାଗି ପାଇବେ। ଆଉ ତାଙ୍କର ଦୁକାନର ଦେଖୁନ୍ ସବୁ ଡିଟେଲ୍ ସବୁ ତାଙ୍କର ବ୍ୟାନରରେ ଲେଖା ହେଇଛେ। ଦୁକାନର ନାଁ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆଉ ଦେଖୁନ୍, ଇନ ସବୁ ପ୍ରକାର ସୁଲଭ ମୂଲ୍ୟରେ ବି ମିଲେ ବୋଲି ବି ଲେଖି ଦେଇଛନ୍, ନମ୍ବର ବି ଦିଆ ହେଇଛେ। ତ ଯାଉଁ ତାଙ୍କରନୁ ପଚରାମା। ତ ଗୁଲଶନ ଦାଦା, ଫେରକା ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼। ବରଗଡ଼ରୁ ଜଷ୍ଟ 20 କିଲୋମିଟର। ଆପଣ ଯଦି ସମ୍ବଲପୁର ଆଡ଼ୁ ଆସୁଛନ୍ ବେଲେ, ରେଙ୍ଗାଲି କ୍ୟାମ୍ପରୁ 10 କିଲୋମିଟର। ହଁ। ଆପଣ ଯଦି ଆମର ଭେଡ଼େନ, ସୋମପୁର, ବିନକା ଆଡ଼ୁ ଆଉଛନ୍ ବେଲେ ବିନକାନୁ 10 କିଲୋମିଟର। ବିନକା ନେ, ଭେଡ଼େନକେ ଆପଣ। ହଁ, ଭେଡ଼େନ। ଭେଡ଼େନୁ 10 କିଲୋମିଟର। ଭେଡ଼େନୁ 10 କିଲୋମିଟର। ତାପରେ ଆପଣ ଇଆଡ଼ୁ ବଲାଙ୍ଗୀର ଆଡ଼ୁ ଆଉଛନ୍ ବେଲେ ବରଗଡ଼ ଯିବାର୍ କେ ବି ନା ପଡ଼େ। ବରପାଲି। ବରପାଲିନୁ ଡାଇରେକ୍ଟ 22। କୁମାରୀ ରାସ୍ତା ଦେଇକରି ଆପଣ ମାନେ ବରମକେଲା ବାଟୁ ଆମର ରେମଣ୍ଡାକେ ପହଞ୍ଚି। ଆମେ ଜହ କଥା ନା କହୁଁ ଆଜ୍ଞା। ବୋର ହେଇଯାଉଛନ୍। ବୋର ହେଇଯାଉଛନ୍। ଭିଡିଓର ମଝି ମଝି ଟିକେ ଟିକେ କହୁଥିମା। ହଁ, ଭିଡିଓର ଯାହା ବି ଡାଉଟ ରହେଲା, ଆପଣ ମାନେ ଇ ନମ୍ବରକେ ଫୋନ କରବେ। ଏ ନମ୍ବରରେ ଫୋନ କରବେ କିମ୍ବା ଆରେ ନମ୍ବରରେ ବି ଫୋନ କରବେ। ଆପଣଙ୍କୁ ଡିଟେଲ ବତେଇ ଦିଆ ହେବା। ଡିଟେଲ୍ସ ବତେଇ ଦିଆ ହେବା। ଆଉ ଫେର୍ ବି ଏକ ଜିନିଷ ଗୁଟେ କହି ଦଉଛେ, ଯେନ୍ସି ଶାଢ଼ୀ ବି ଇହାନି ଆଗକେ ଦେଖା ହେବା, ଅନଲାଇନ ବି ମଗେଇ ପାରବେ। ସ୍କ୍ରିନଶଟ ମାରବେ ଆଜ୍ଞା। ଆଉ ଉପରେ ନମ୍ବର ଅଛେ, ହଁ। ଫଟୋ ପଠେଇକରି ଆଡ୍ରେସ ଆଉ ପେମେଣ୍ଟ କଲା ବାଦ ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚି ଯିବା। ତ ଯାଉ ବିନା ଡେରି କରି ଷ୍ଟାର୍ଟ କରମା, ଆଜିର କଲେକ୍ସନ ଦେଖମା। ଆଜିର କଲେକ୍ସନ ଆମେ 700 ଟଙ୍କାରୁ ତ ଅଛେ, ଆଜି ଆମେ 700 ଟଙ୍କାରୁ ନାଇଁ ଦେଖ। ଆମେ ଡାଇରେକ୍ଟ ଆଜି 2000ନୁ ଷ୍ଟାର୍ଟ କରମା। 2000ନୁ ଷ୍ଟାର୍ଟ କରମା। ଆଜ୍ଞା, 2000ନୁ ଆମେ ଆଜି ଯେହେତୁ ଆଗକେ ନୂଆଖାଇ ହଉଛେ, ନିଜର ଲାଗି ଘିନବେ। ହଁ, ଦେଖୁନ୍। ଶାଢ଼ୀ ମାନେ 2000ରୁ ତ କହିଦେଲିନ, 2000ଟା ଦେଖାବାରଟା ପୁରା ବାଧ୍ୟ ହେ। ହେଲା, ଏ ଦେଖୁନ୍। ଦେଖୁନ୍। ଯେହେତୁ କୁହା ହେଇଛେ। ଯେହେତୁ କୁହା ହେଇଛେ, ଦେଖୁନ୍, 2000 ତ ଇଟା ନୁହେଁ, 1850 ଟଙ୍କା। 1850ରୁ ଷ୍ଟାର୍ଟ ହେଇଯିବା। ଏ ଦେଖୁନ୍, 1850 ଟଙ୍କା। ଦେଖୁନ୍, ଏଟା ହେଲା ଆଞ୍ଚଲ। ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ମାତ୍ର 1850। 1850 ଟଙ୍କା। ଆଜିର ଭିଡିଓ ବି ଲମ୍ବା ନାଇଁ ହୁଏ। ଲମ୍ବା ନାଇଁ କରୁ ଆଜିର ଭିଡିଓ। କ୍ୱାଲିଟି ବାଲା ଭିଡିଓ। ଏ ଦେଖୁନ୍, ଆଉ ଗୁଟେ ଫେର୍ ଦେଖୁନ୍। ଏଇଟା ଦେଖୁନ୍। ଏଇଟା ଆସବା 1750 ଟଙ୍କା। ଏଇ ଶାଢ଼ୀର ବି ବହୁତ ଡିମାଣ୍ଡ। ଆଜ୍ଞା। ଗଲା ଥରର ଭିଡିଓରେ, ଗଲା ହପ୍ତାର ଭିଡିଓରେ ତ ନାପି କରି ପୁରା ଆମେ ଗୁଟେ ଦେଖା ହେଇଥିଲା ଆଜ୍ଞା। ହଁ। 700 ବାଲା ନାପା ହେଇଥିଲା। 12 ହାତ। ପୁରା 12 ହାତ। କି ଅଗଲି ଗଲା। ଅଗଲି ଗଲା। ଦେଖୁନ୍। ଆପଣ ଇହାଚିନି ବିଲ୍ ଯଦି କହେବେ, ଆମେ ନାପି ଦେମୁ। ନାପି ଦିଆ ହେବା। ନାପି ଦିଆ। ପୁରା ଲମ୍ବା ଚଉଡ଼ାର ଗ୍ୟାରେଣ୍ଟି ହେବା, କଲର ଗ୍ୟାରେଣ୍ଟି ଆସବା ଆଜ୍ଞା। କଲର ପୁରା ଗ୍ୟାରେଣ୍ଟି ଆସବା। 2 ବରଷ ହେଲା ନା ଭିଡିଓ କରିଥିଲା, ଆଜ ତକ କମ୍ପ୍ଲେନ ନାଇଁ ଆବାର। କମ୍ପ୍ଲେନ ନା ଆସବାର ଆଜ୍ଞା। ଗୁଟେ କମ୍ପ୍ଲେନ ହେଇଥିଲା, ଯେନ୍ଟା କି ଆମେ ସଲଭ ବିଲ୍ କରାହେଇଛି। ସାଙ୍ଗେ ସାଙ୍ଗ ନୂଆଟା ଦିଆ। ସାଙ୍ଗେ ସାଙ୍ଗ ସେ କହିଥିଲା ମତେ ଉଲ୍ଟା ଶାଢ଼ୀ ପଠେଇଦେଲ କହେଲା। ଉଲ୍ଟା ଶାଢ଼ୀ ନୁହେଁ ଆଜ୍ଞା। ଆମେ ମାନେ ବୁନକର ଉଲ୍ଟା ବୁନି ପାରିଛେ, ତାହାକୁ ବି ଆମେ ଏକ୍ସଚେଞ୍ଜ କରି କରି ବି ଦେଇ ଦେଇ ଦିଆ ହେଇଛେ ସାଙ୍ଗେ ସାଙ୍ଗେ, ସେଟା ଆଉ ରିପ୍ଲେସ ଦିଆ। ସାଙ୍ଗେ ସାଙ୍ଗ। ଦେଖୁନ୍, ସାଙ୍ଗେ ସାଙ୍ଗ ଆଜ୍ଞା। ଏଇଟା ଗୁଟେ ଏନ୍ତା ଦୁକାନ, କମ୍ପ୍ଲେନ ଆଜ ତକ ନୁହେଁ ଆସିଥିଲା, ଆପଣ ମାନେ ଟ୍ରଷ୍ଟେଡ ସେଲର, ସେଥିଲାଗି ବୋଲେ ଆମେ ଦେଖୁନ୍ ଆମର ଚ୍ୟାନେଲ ଯାହା ଆସନ୍, ଫିଚର ଯାହାକୁ କରାହେସି, ଟ୍ରଷ୍ଟେଡ ସେଲର ମାନଙ୍କଟା ହିଁ କରାହେସି। ତାପରେ ଦେଖମା ଆମେ ସେ କ୍ୱାର୍ଟର ମୁଇଁ ଶାଢ଼ୀ ଗୁଡ଼ା ଦୁ ଆନୁଛେ ଆଜ୍ଞା। ଦେଖମା। ହେଲା। ଦେଖମା। ଆଜ୍ଞା, ଏ ଦେଖୁନ୍। ସବୁ ଏନ୍ତା ଖୁଲା ହେଇକରି ଦେଖା ହେସି। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। 2700 ଟଙ୍କାରେ ଆସବା। 2700 ଟଙ୍କାରେ ମାତ୍ର ଆସିଯିବା। ଏ ଦେଖୁନ୍, ଏଟା ଆସବା, 2800ରେ ଆସବା ଦେଖୁନ୍। 2800 ଟଙ୍କାରେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। 2800ରେ ଆସବା। 2800 ଟଙ୍କାରେ। ଏଟା ଆସବା ଦେଖୁନ୍, ଏଟା ଭିଲ୍ ଆପଣ ଏଟା ଅନଲାଇନ ବି ଘିନି ପାରବେ କି ତାଙ୍କର ଦୁକାନକେ ଆସି ଏଟା ଭିଲ୍ ଆସବା ଦେଖୁନ୍ 2800ରେ। ମାତ୍ର? ମାତ୍ର 2800ରେ। କେତେ କ୍ୱାଲିଟି ଦେଇଛେ ଦେଖୁନ୍, ମାତ୍ର 2800 ଟଙ୍କାରେ ଆପଣ ମାନେ ପାଇଯିବେ। ହେଲା, ଏଟା ଦେଖୁନ୍ ଆଜ୍ଞା। ଏତାର ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ। ୱିଥ୍ ବ୍ଲାଉଜ ପିସ୍ ଇନୁ ଆସବା, ଦେଖୁନ୍ ଆଜ୍ଞା। ଏ ଦେଖୁନ୍। ବ୍ଲାଉଜ ପିସ୍ ବି ଆସବା ଦି? ଏଥି ବ୍ଲାଉଜ ପିସ୍ ବି ଆସବା, ଦେଖୁନ୍। 3200ରେ। 3200ରେ ବ୍ଲାଉଜ ପିସ୍ ଥାଇ କରି? 3200ରେ ବ୍ଲାଉଜ ପିସ୍ ଥାଇ କରି। ଏଟା ତ ମୁଇଁ ତ 4045 ହେଇଥିବା ଦିଶୁଛେ ଜି, ଦେଖୁନ୍। 3200ରେ ବ୍ଲାଉଜ ପିସ୍ ଥାଇ କରି। ଅଫର ଦେମା। ଅଫର ଦେମା। ଦେଖୁନ୍। ହେଲା। ତାପରେ ଏ ଦେଖୁନ୍, 3000ରେ ବ୍ଲାଉଜ ପିସ୍। ଟେରାକୋଟାର ବେଲୁନ ଡିଜାଇନ। ଆଜ୍ଞା, ବେଲୁନ ଡିଜାଇନ। ଦେଖୁନ୍, 3000ରେ ବେଲୁନ ଡିଜାଇନ। ଏ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ବିଲ୍ ଆସବା। ଏଇଟା ଦେଖୁନ୍, ଆଞ୍ଚଲ ଏଥି ଫେର୍ ବ୍ଲାଉଜ ପିସ୍ ଆସିଯିବା, ପେପର ବର୍ଡର ଥାନ। ଆର ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। ପୁରା ଏକ ନମ୍ବର ଲାଗବା ଆଜ୍ଞା। ଏ ଦେଖୁନ୍। ଆଉ ଗୁଟେ ଦେଖୁନ୍। ଏଇଟା ବି ଦେଖୁନ୍, ପେପର ବର୍ଡର ଥାନ, କ୍ୱାଲିଟି ବାଲା। କ୍ୱାଲିଟି ବାଲା ଏଇଟା। ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଆଉ ଫୁଲ ବଡି ଦେଖୁନ୍, 3500। ମାତ୍ର 3500 ଟଙ୍କାରେ। 3500ରେ। ପାଇଯିବେ। ହେଲା। ଏ ଦେଖୁନ୍, ଆଉ ଗୁଟେ। ହାଫ ହାଫରେ ଅଛେ। ହାଫ ହାଫରେ ଅଛେ ଆଜ୍ଞା। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ହାଫ ହାଫରେ। ଏଇଟା ଦେଖୁନ୍ ଆଜ୍ଞା। ଏଇଟା ଦେଖୁନ୍ ଆଁଚଲ। ଏଇଟା ଫୁଲ ବଡି। ଫୁଲ। 2050 ଟଙ୍କା। ମାତ୍ର? ମାତ୍ର 2050 ଟଙ୍କା। 2050 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ, ହାଫ ହାଫରେ ଅଛେ, କ୍ୱାଲିଟି ବାଲା କଲେକ୍ସନ। ଏ ଦେଖୁନ୍, 2200 ଟଙ୍କା ଲେଖା। ପୁରା ଇହାନି ପହଞ୍ଚୁଛେ ଶାଢ଼ୀ ଭାଇ ଲାଗଲା ସବୁ। ଆଜ୍ଞା, ପୁରା ପହଞ୍ଚୁଛେ ଇହାଚିନି। ଏ ଦେଖୁନ୍। ଯେତ୍କି ଜଲଦି ଅର୍ଡର କରବେ ଦେଖୁନ୍, ଏତ୍କି ଫ୍ରେଶ କଲେକ୍ସନ ପାଇବେ। 2200। ମାତ୍ର 2200 ଟଙ୍କାରେ। 2200ରେ। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, 2200 ଟଙ୍କା। ତାର ଆଉ ଗୁଟେ ଭିଲ୍ କଲର ଅଛେ ଆଜ୍ଞା। ଦେଖୁନ୍, ବ୍ଲୁ କଲର, 2200। 2200 ଟଙ୍କା। ଦେଖୁନ୍। ଏଇଟା ଦେଖୁନ୍ ଆଁଚଲ, ଏଇଟା ତାର ବଡି ଦେଖୁନ୍, ମାତ୍ର 2200 ଟଙ୍କା। ହେଲା। ତାପରେ ଆମେ ଦେଖାମା, ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ରାମା ଗ୍ରୀନ କଲର। ରାମା ଗ୍ରୀନ କଲର ଦେଖୁନ୍। 2700ରେ। ଦେଖୁନ୍ ଆଁଚଲ। 2700ରେ ଦେଖୁନ୍। ଦେଖୁନ୍, ମାତ୍ର 2700 ଟଙ୍କା। 2700ରେ ଏଇଟା ଦେଖୁନ୍। କେତେ ସୁନ୍ଦର, ମୁଁ ତ 3500, 4000 ବେଲେ ବି ଲୋକ୍ ନେଇଯିବେ ଯେନ୍ତା ଦିଶୁଛେ। ମାତ୍ର 2700 ଟଙ୍କାରେ ଦେଖୁନ୍ ଶାଢ଼ୀ। 3500ରେ ବ୍ଲାଉଜ। ଆଇଜର ଭିଡିଓ ଦେଖିକି ଖୁସି ହେଇଯିବେ। 3500ରେ ବ୍ଲାଉଜ ପିସ୍ ଦେଖୁନ୍। ପୁରା ଲାଇଟ କଲର, ଅଫିସିଆଲ। ପୁରା ଲାଇଟ କଲର, ଅଫିସ ପିନ୍ଧି କରି ଗଲା ବିଲ୍ ଚଲବା ଆଜ୍ଞା। ମାତ୍ର 3500ରେ ବ୍ଲାଉଜ ପିସ୍। ଫେର୍ ବ୍ଲାଉଜ ପିସ୍ ଥାଇ କରି। ଥାଇ କରି। ହେଲା। ତାପରେ ଦେଖମା। ଆପଣମାନେ ଦେଖୁଛନ୍ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନରୁ ସମ୍ବଲପୁରୀ ଶାଢ଼ୀ, ଓନର ହେଲେ ଗୁଲଶନ ମେହେର ଦା। 4000 ଟଙ୍କା। ଏତେ ବ୍ଲାଉଜ ପିସ୍ ନାଇଁ ଆସେ। ଆମେ ସବୁ ଥର ଯେନ୍ ଥର ଆସଲା ଏ ଶାଢ଼ୀ ମାତ୍ରକେ ଆମେ ଭିଡିଓରେ ଦେଖାବାର ବାଉଣ୍ଡ ହେ। ଆଉ ଏ ଶାଢ଼ୀ ନାଇଁ ରହେ ଆଜ୍ଞା। ନାଇଁ ରହେ। 2-3 ହପ୍ତା ହେଲା ତ ନା ଦେଖି ପାରୁତେ। ଆଜ୍ଞା। ନା ଆସୁଥିଲା ବର୍ଷା ପାଗେ ମାନେ ବୁନକର ବିଲ୍ ନା ବୁନବାର। 4000 ଟଙ୍କା। ଏତାର ବ୍ଲାଉଜ ପିସ୍ ନାଇଁ ଆସେ। ଟ୍ରିପଲ ସପ୍ତା ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ ଆପଣମାନେ ପାଇଯିବେ। ତାର ବ୍ଲାଉଜ ପିସ୍ ନା ଆସେ। ନା ଆସେ। ଏ ଦେଖୁନ୍। 3800। 3800 ଟଙ୍କା। ଏ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ଆସବା ଆଜ୍ଞା। ଏ ଫେର୍ ବ୍ଲାଉଜ ପିସ୍ ଆସିଯିବ। ବ୍ଲାଉଜ ପିସ୍ ଆସବା 3800। 3800 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। 3800। କଲେକ୍ସନ। ଏ ଦେଖୁନ୍ ଗୁଟେ ନୂଆ ଡିଜାଇନ। ଆଉ ଟିକେ ଟିକେ ଆଗକେ ବଢ଼ତେଲ୍ ଯିମା ଆଜ୍ଞା। ଦେଖୁନ୍। ବହୁତ ବଢ଼ିଆ ଲାଗବା। ଦେଖୁନ୍, 5300। 5300। 300 ଟଙ୍କାରେ ଦେଖୁନ୍, ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ହେଲା। ଫୁଲ ବଡି। ଫୁଲ ବଡି ଦେଖୁନ୍, 5300 ଟଙ୍କା ମାତ୍ର। ଏଇଟା ଦେଖୁନ୍, ବହୁତ ହି ଶସ୍ତା ଆଉ ପୁରା ବହୁତ ହି ସୁନ୍ଦର ଦିଶୁଛେ ଶାଢ଼ୀଟା। ଆଉ ଯେ ବି ନେବେ ପୁରା ପୁଷାବା ତାକୁ ଦେଖୁନ୍। ଡବଲ ବର୍ଡର। ବଢ଼ିଆ। ୱିଥ୍ ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। Blouse piece work double. Work ଆସବା ଡବଲ ବର୍ଡର, 6000 ଟଙ୍କାରେ। ବ୍ଲାଉଜ ପିସ୍ ୱାର୍କ ଥାଇ କରି? ୱାର୍କ ଥାଇ କରି ଆଜ୍ଞା, 6000। ମାତ୍ର। ଡିଜାଇନଟା ବି ଯେନ୍ତା ହେଇଛେ, କାହିଁ କହିଲେ ବି ନାଇଁ ମିଲେ। ନାଇଁ ମିଲେ, ଏ ଦେଖୁନ୍। ଦେଖୁନ୍। କୋଣାର୍କ ମନ୍ଦିର ଡିଜାଇନର ଡବଲ। ଆଜ୍ଞା। ଡବଲ ବର୍ଡର, 6000 ଟଙ୍କା। ଦେଖୁନ୍। ଦେଖୁନ୍ ଆଁଚଲ। ବଡି ମାତ୍ର 6000 ଟଙ୍କା ଦେଖୁନ୍। ଟି ବ୍ଲୁ କଲରରେ ଅଛେ। ବେବି ପିଙ୍କ କଲରରେ ଅଛେ, ଦେଖୁନ୍। କଲର ଦେଖୁନ୍ ଆଜ୍ଞା। ବହୁତ ବଢ଼ିଆ ଲାଗୁଛେ। ଏ ଦେଖୁନ୍। ଦେଖୁନ୍। ଏ ଦେଖୁନ୍ ଆଁଚଲ। 6000 ଟଙ୍କାରେ। ଆଉ ବଡି ଦେଖୁନ୍, ମାତ୍ର 6000। 6000 ଟଙ୍କା ଦେଖୁନ୍, କେତେ ବଢ଼ିଆ ଡବଲ ବର୍ଡର କୋଣାର୍କ ମନ୍ଦିର ଡିଜାଇନ। ଏଇଟା ମାନେ ପିନ୍ଧିଥିବେ ବେଲେ ଲୋକ୍ ପଚରଉଥିବେ କେନ ଆନିଛ। ପଚରଉଥିବେ ଆଜ୍ଞା, ପଚରଉଥିବେ। ଏଇଟା ନମ୍ବର 1 କ୍ୱାଲିଟି ବାଲା ଡବଲ ବର୍ଡର ଦେଖୁନ୍। ଏ ଦେଖୁନ୍, 3800ରେ। ଦେଖୁନ୍, 3800। ମାତ୍ର 3800। ଦେଖୁନ୍, କେନ୍ତା ବାନ୍ଧ କାମ ହେଇଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଧଡ଼ି ଆଁଚଲ ମେହେନ୍ଦି। 3800ରେ। 3800 ଟଙ୍କାରେ ଆପଣମାନେ ପାଇଯିବେ କଲେକ୍ସନ। ଏ ଦେଖୁନ୍ ଆଜ୍ଞା, 6500ରେ। ଦେଖୁନ୍, 6500। ଛଅ ଧଡ଼ି। ଛଅ ଧଡ଼ି। ଦେଖୁନ୍। ଦେଖୁନ୍ ଆଁଚଲ। ଫୁଲ ବଡି। ଫୁଲ ବଡିରେ ଦେଖୁନ୍। 6500। 6500 ମାତ୍ର। ହେଲା। ଆର୍ ରେଟ୍ ପୁରା ଶସ୍ତା ଅଛି, ଯେନ୍ ଶାଢ଼ୀଟା ହେଇଛେ କି 7000 ବେଲେ ବି ଲୋକ୍ ନେଇଯିବେ। ଏ ଦେଖୁନ୍। ଆଇ ଦାଦା, ପୁରା କ୍ୱାଲିଟି ବାଲା ଶାଢ଼ୀ ମାନେ ସବୁ ଦେଖବାର୍। 6500। ଏଇଟା ବି? ଏଇଟା ବି 6500 ଦେଖୁନ୍। ଦେଖୁନ୍, ଦେଖିକରି ଚମକି ପଡ଼ବେ, ଏତ୍କି ଶସ୍ତାରେ ଏତ୍କି କ୍ୱାଲିଟି। 6500। 6500। ତାର ମାଛ ଧଡ଼ି ଦେଖୁନ୍, ଫିନିସିଂ ଦେଖୁନ୍, କ୍ୱାଲିଟି ଦେଖୁନ୍ ଶାଢ଼ୀର। ଏ ଦେଖୁନ୍, 6500। ଦେଖୁନ୍, ସପ୍ତା ବାଲା ଭିଲ୍, ସିଙ୍ଗଲ ସପ୍ତା ବାଲା ଭିଲ୍, 6500। ଦେଖୁନ୍ ଆଁଚଲ। ଦେଖୁନ୍। ଆର୍ ବଡିଟା ଦେଖୁନ୍। ଦେଖୁନ୍। ମାତ୍ର 6500। 6500ରେ ଯେ ନେବା ପୁଷାବା ତାହାକେ। ଏ ଦେଖୁନ୍, 6500ରେ। ଦେଖୁନ୍। ଏଇଟା ବି ଛଅ ଧଡ଼ି, ସିଙ୍ଗଲ ସପ୍ତା। ଏଇଟା ବି ଦେଖୁନ୍, ଏତ୍କି କମ୍ ରେଟ୍ରେ ମିଲୁଛେ। ଆଜ୍ଞା, ଆଜ୍ଞା, ଇହାଚିନି ପୁରା ଏତ୍କି କମ୍ ରେଟ୍ରେ ମିଲୁଛେ। ଆଘର ରେଟ୍ ଦେଖିଦେବେ, ଇହାଚିନି ରେଟ୍ ଦେଖିଦେବେ, ପୁରା ସବୁ ଜାନି ପକା। ପୁରା ହୋଲସେଲ ନୁ ବି ଆଉ ପୁରା ହୋଲସେଲ ନୁ ବି ଆହୁରି କମ୍ ଦାମରେ ପଡୁଛେ। ହେଲା, 6500 ହେଟା ଗଲା। ଏ ଦେଖୁନ୍, ଆଉ ଗୁଟେ। ଡବଲ ସପ୍ତା। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍, ଆଉ ଟିକେ ଟିକେ କ୍ୱାଲିଟି ଶାଢ଼ୀ ଦେଖୁନ୍। ଯେନ୍ଟା ଆମେ ହ୍ୟାଙ୍ଗିଂ କରସୁଁ, ହ୍ୟାଙ୍ଗିଂ କରବାର ଜାଗା ନାଇଁ ନ ବୋଲି ନାଇଁ କରବାର। ଏଟା ବ୍ଲାଉଜ ପିସ୍ ୱାର୍କ ବାଲା ଆସବା, ଦେଖୁନ୍। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ହେଲା। ଷ୍ଟାର ଉପରେ ପାନ ପତର। ପାନ ପତରର ସବଟା ଦେଖୁନ୍। ଦେଖୁନ୍, ଏକ ନମ୍ବର ଦିଶୁଛେ, କ୍ୱାଲିଟି ଶାଢ଼ୀ। 9200 ଟଙ୍କା। ଏ ତାର ମାଛ ଧଡ଼ି ତ ବହୁତ ପସନ୍ଦ ଲାଗଲା, ଦେଖୁନ୍ ଯେନ୍ତା ଦିଶୁଛେ, 9200 ଟଙ୍କା। 9200, ଏ ଦେଖୁନ୍। ଏଟା ତାଜମହଲ ଡିଜାଇନ। ତାଜମହଲ ଡିଜାଇନ। ଦେଖୁନ୍। ଏ ଦେଖୁନ୍। ଏଟା ଆଁଚଲ। ହେଲା। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଦିଶୁଛେ ଦେଖୁନ୍। ଏଟା ବି 9200। 9200, ଏଥି ବ୍ଲାଉଜ ପିସ୍ ୱାର୍କ ଆଇବା କି ନାଇଁ? ବ୍ଲାଉଜ ପିସ୍ ୱାର୍କ ଆସବା, ଏ ଦେଖୁନ୍। Triple star. Triple star. 9500। 9500 ଦେଖୁନ୍, ଏଟା ଦେଖୁନ୍, ଆଁଚଲ। ଦେଖୁନ୍, ହେଲା। ଫୁଲ ବଡି ଦେଖୁନ୍। 9500। 9500 ଟଙ୍କା। ଏ କଲେକ୍ସନଟା ପାଇଯିବେ। ହେଲା। ତାପରେ ଆଉ ଗୁଟେ ମୁଇଁ ଦେଖଉଛେ। ଦେଖମା। ଏଟା ତ ଗୁଟେ ଅଲଗ ଲାଗୁଛେ, ଏଟା ଷ୍ଟାର ସବଟା। ଦେଖୁନ୍। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ହେଲା। ଏତାର ବ୍ଲାଉଜ ପିସ୍ ବି ୱାର୍କ ଆସବା। Blouse piece. Blouse piece ବି ୱାର୍କ ଆସବା। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। କେନ୍ତା ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍ କେତେ ବଢ଼ିଆ। ବ୍ଲାଉଜ ପିସ୍ ୱାର୍କ ଥାଇ କରି। ଏଟା ପିନ୍ଧି ବେଲେ ଲୋକ ପଚରୁଥିବେ କେନୁ ଆଣିଛୁ ବୋଲି, ଦେଖୁନ୍ ଆପଣମାନେ। ଦେଖୁନ୍, 8800ରେ। ମାତ୍ର? ମାତ୍ର 8800ରେ ଆଜ୍ଞା। ପୁରା ଶସ୍ତା ଅଛି ଦେଖୁନ୍, 8800 ଟଙ୍କାରେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଏଟା ବି ଗୁଟେ ଅଲଗ ହିସାବର ସପ୍ଟାଟେ ଅଛି। ଅଲଗ ହିସାବେ, ମାନେ ଗଛଟେ ଆଜ୍ଞା କହେବେ, ସପ୍ଟା। ସପ୍ଟାର ଗଛ ବଲବେ ଦେଖୁନ୍। 7200ରେ। ମାତ୍ର? ମାତ୍ର 7200। 7200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସପ୍ଟା ଥିଲା ସମ୍ବଲପୁରୀ ଶାଢ଼ୀ, ଦେଖୁନ୍ ଆପଣମାନେ ପାଇଯିବେ। ଏ ଦେଖୁନ୍। ନାଇଁ, ଏଟା, ଏ ଦେଖୁନ୍ ଆଜ୍ଞା। ଆମର ସେ ପାଟଲି ଶାଢ଼ୀ। ପାଟଲି ଶାଢ଼ୀ। ଆଜ୍ଞା, ଆଜ୍ଞା, ଆଜ୍ଞା। ଦେଖୁନ୍। ଏଇଟା ଦେଖୁନ୍, ଏଟା ଆଁଚଲ। ହେଲା? ଫୁଲ ବଡି ଦେଖୁନ୍। ଫୁଲ ବଡି। 8800। 800 ଟଙ୍କାରେ ଦେଖୁନ୍, ଏଇ କଲେକ୍ସନ ପାଇଯିବେ। ଆମେ ତାପରେ ଶାଢ଼ୀ ବହୁତ ଅଛି ଆଜ୍ଞା, ଏତ୍କିରେ ଆମେ ଲାଷ୍ଟ କର୍ମା। ଆଜିର ଭିଡିଓ ଇନ ହିଁ ଏଣ୍ଡ କରା ହେବା। କାଁ କରି ବେଲେ ଇହାନେ ଲମ୍ବା ଭିଡିଓ ଆପଣମାନେ ଦେଖବାର୍ ଲାଗି ବୋରିଂ ବି ହଉଛନ୍, ସେତେବେଲେ ଦେଖୁନ୍ ଯେନ୍ କଲେକ୍ସନ ପୁରା ବେଷ୍ଟ କଲେକ୍ସନ ଆପଣଙ୍କୁ ଦେଖା ହଉଛି, ଯେନ୍ଟା ମାନେ ଆପଣମାନେ ଘିନବାର୍ ଲାଗି ପସନ୍ଦ ହିଁ କରବେ। ଆଉ ବି ଏ କଲେକ୍ସନ ଯଦି ଦେଖବାର୍ ଲାଗି ଚାହୁଁଛନ୍, ତାଙ୍କର ଦୁକାନକେ ଆଇବାର ପଡ଼ବା। ଦୁକାନର ଆଡ୍ରେସ ତ ଆପଣମାନେ ଜାନିଛନ୍, ଆଡ୍ରେସଟା ହେଲା ରେମୁଣ୍ଡା, ଜିଲ୍ଲାଟା ବରଗଡ଼, ପିନ୍ କୋଡ୍ ଦେଖୁନ୍ ସବୁ ଲେଖା ହେଇଛେ। ଆଉ ବି ଯଦି ଡାଉଟ୍ ରହେଲା କେନ୍ସି ପ୍ରକାର ବେଲେ, ଏଟା ଯେ ନମ୍ବର ହେଇଛେ, ଏଇ ନମ୍ବରକେ ଫୋନ କରବେ। ଏଟା ଯଦି ନା ଲାଗଲା ବେଲେ, ଏଇ ନମ୍ବରକେ ବି ଫୋନ କରିକି ଆପଣମାନେ ପଛରେ ବୁଝେଇ ପାରବେ, କେନ୍ତେ ଅର୍ଡର କରସନ୍, କାଣା କରସନ୍, ସବୁ ଟିକେ ନିକିନୁ ବୁଝି ପାରବେ। ଆଜ୍ଞା। ତ ଏଟା ହେଲା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରିକି ଭିଡିଓକେ ଗୁଟେ ଗୁଟେ ସେୟାର କରିକି ସବୁଆଡ଼େ ପୁରା ଫେଲେଇ ଦଉନ୍। ଫେଲେଇ ଦଉନ୍ ଆଜ୍ଞା। ତ ଏଇ ଭିଡିଓ ଏଣ୍ଡ କରମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।